မြန်မာစကားကောင်းတွေနဲ့တခြားဆေးဝင်စားစရာအစီအစဉ်တွေကိုအခမဲ့ပြသပေးမှာမို့အောင်သီရီအန်တာတိန်းမန့်ချန်နယ်ကို Subscribe ဒီရပိုင်းတွေမှာမင်းအပြင်အပြင်သွားနေများတယ်မိတာမလာပါဘူးဘာဖြစ်လဲကျွန်တော ဒကယ်မရလို့ပါဆရာကြီးဟေ့ဟာဒီရပိုင်းတွေမှာအိမ်လာကတော့ငါရင်းစိတ်နေနေရတယ်ဒီအင်ရှင်မာကြီးရတယ်လားပြောငါလာစားတယ်ညစ်တယ်ခွာရောရောင်းချောင်းမဆာကြောတော့ မင်း ဟုတ်ကဲ့ပါဆရာလေဒါမှမင်းတော့ပါလေမင်းတို့ကငါ့အပိုင်မှာတွင်သေးသေးလေးဆိုတာအများကြီးလွတ်ပြင်လာပဲတွင်ကြီးမှမင်းတို့စင်ကောက်စားလာတယ်ဘာဒီကိစ္စမင်းတို့မကြည့်မလားဖြစ်လားဟုတ်မဟုတ်ပါဘူးဆရာကျင်းတတ်ပါလေကျင်းတတ်ပါလေဆရာရေဆရာနဲ့ကျွန်တော်ကသွေးမတော်သားမဆက်ပြီမဲ့အတူနေအတူစားတိမ်နဲ့နေတယ်ဆရာသဘဲတွေပါဆရာရေဆရာကိုကျွန်တောမလိမ္မာဘူးနင်ဟဲ့မင်းတို့လည်းတလွဲကြီးပ
လိုက်ဘူး။ဩဆရာရေအဖေတဲ့တားတလာကြီးတယ်ဆိုတဲ့စကားတော်ရှိသေးတာ။ဆရာလောက်တော့တပည့်ကဘယ်လက်ဆောင်ထက်ပါမလဲ။ကြိုးစားနေပါလေဆရာရေ။အဲအောင်ကလာမဖုန်းနဲ့။ဒီနေ့မင်းဒါရောက်ရှာလိုက်ရဲ့။မင်းရရင်မင်းနဲ့တွေ့မယ်။သဘောပေါက်လား။ဟုတ်ကဲ့။တော့ခဏနေဦး။ဘုရုံရဆရာ။ရေဘူးပေါက်တာမလို့ခြင်းဘူးနော်။ဒီနေ့ကြည့်ပါလားပဲငါလို့ကြည့်တယ်သဘောပေါက်လားစိတ်ချဆရာရှောင်းရှာလာရဲ့ဟုတ်ကဲ့ဟဲ့ဟဲ့နင်တို့ကငါလာအတွင်းမှာရင်ဖြစ်ပြနေတာပေါ့လေအော်မဟုတ်ပါဘူးမဟုတ်ပါဘူးဒီကောင်ဒီကောင်ဘိုးတော်ပြောစို့အနေနဲ့မတော်ဒီကောင်ကိုရိုက်ပြီးဆုံးမနေတာဟုတ်ပါတယ်မကြီးဟိုအမအိမ်ကိစ္စကိုပဲဆရာကျွန်တော်ပြောပြနေတာအဲ့ဒါအကြောင်းမဟုတ်ဘူးနင်တို့ဒီအိမ်မှာဆက်နေမှာလားမနေဘူးလားဒါပဲပြောဟာဆက်နေမှာဗောဒီရင်တလောက်ကောင်းတာဒီမှာမနေလို့ဘယ်မှာသွားနေရမှာလဲဟုတ်ပါတယ်မကြီးအေးအဲ့ဒါကိုနေတဲ့ဘက်ကိုငါပြောထားပြီးပြီဒီလားအစားပြီးတော့အိမ်ကသာတိုးမယ်နင်တို့နေခြင်းလဲနေမနေခြင်းလဲနင်တို့သွားတော့ဘလို့အိမ်လားတက်တိုးအောင်မယ်ဟုတ်တယ်ဟာအဲ့လိုမလုံနဲ့လေဟာလက်ကလည်းခဏခဏတိုးတောင်းတာပဲဟိုအရင်တိုင်းပဲအရင်တိုင်းပဲမဟုတ်လားမဟုတ်ဘူးအိမ်လားစားလေးကအကုန်လုံးဈေးတက်နေတာငါတအိမ်ငယ်မဟုတ်ဘူးနင်တို့မနေခြင်းလို့ရှိလို့ရှင်ငါအိမ်ကိုငှားမဲ့လူကတပုံးကြီးပဲဟာဒုက္ခပဲကွာဒီမမလေးတို့မဖြစ်ဘူးလေဟိုခင်ဗျတိုးပေးဆိုကျွန်တော်တို့တိုးပေးရမှာပေါ့ဟာဒီဒီမှာပဲနေမယ်ဟုတ်ပြီလားအေးဒါဆိုရင်လည်းပြီးရောလာကောင်လို့ရှိလို့ရှိရင်ငါတစ်ခေါက်ပြန်လာခဲ့မှာဟုတ်ကဲ့ဆရာဘယ်တက်နိုင်မလဲကွာပူပေးရမှာပဲလို့ပဲပြောမှာပဲမဟုတ်ဘူးဆရာဒီမျက်ခွန်းကထိုးမိလိမ့်မယ်ဟ
后边嘛变的多，咱们那边来玩呗。多，过路过多路多，好多路改善了。过来，你妈的要来爬楼呢嘞！哈哈，这也太厉害了，没办法。对，这也太厉害了，没劲了，没劲了。过来呀嘞，打路来了吧？你笑不来？家里里，哎呀，俺们笑妹妹，笑妹妹。哎呀，保重！啊，别这样！啊，我好意思啊！哎呦，这爬山路子啊？爬山还没来过啊？哎呀，牛了！爬山啥子也没去，爬山啥子都没有。哦，是吧？这些啊，哎，这些都白表一零那里，是学校里，他们叫叫啥的？哎，这白白表路过啊？哎呀，我拍啥比过啊？哎呀，你们那边路多，你们那路多，比那边还漂亮。谁查吧？这些啊，这些哈里不都那堵的？就那路红岸里的 A 线那堵的，对啦。太热了呗！都别别，俺不录别录，哎，没买烟，多了，表什么？哦，是啊，我身上这里，我今朝都拉了我别的，哎，些没买烟，我拉多呗。今朝都啊 ，DA 哦，拉就那俺啥啦哩，是啊，是啊，没哩啦。啊，哎呦，俺嘛哎没买没事啦，哎哈哩个，哎哟，都涨了嘞，别啊嘛，本来哎那个都涨没啦。啊，都涨没别，你得看今朝都你的啥就别多烟呢，老啥就抽路吸烟呢，哎那个不别没。好瓜，地没买呀嘞瓜，老老嘞乱了毛乌，楼下嘞乱了毛乌，不是下了，不老开来么的，哎，那个多少我没地嘞，没白呀。哦，下多少嘞？就那男人嘛，变家我们就话下耶。好嘞。哦，当然无瓜，不白呀嘛，为说的是家里哩，哈，他不晓得话下耶。嘿哟，他晓得是个马路啦，我嘛一买也白没修嘞。都年轻了，我都看嘛呗。哎，都都当当，我都不要嘛啵。给李教授你把那光啊，白山的比光，个都都到了吧？哦，是呀，哎，就那看边路了吧，看边路了吧。我们领导就那罗哎嘛哩，都啊，绝对没修，哎那个拉倒呢。是啊，先生就啊。好吧，李教授。那就那是要这边了吧？哦，好。那白山的比都没标呢咯。OK OK， 走，到了到了，有那啥。
ရောင်းတယ်ဆိုမှဒါစိတ်ကြီးနဲ့လုပ်လို့ရပါဘူး။ဒါအတွက်မိဒီကောင်းပြီးတော့ပြည့်ရဲ့ဒါပူရဲ့အမိမူရင်းတော့ပြီးလောင်းလိုက်လား။တို့ရဲ့ဆိုပြီးတော့မိစီထားပါလိမ့်မယ်။ဒီကတော့အဘိုးတွေပါလား။ညာအဖေတို့တို့လုပ်ပါလား။တို့တို့လုပ်နေမှာလူကပြည့်ရတယ်လို့ရှိတယ်။ဘွဲ့တော့တော့ဘူးလေ။ဒီတိုင်းတော့လား။ทางนี้อ่ะยันต่อราไปแล้วยันว่าเนี่ยไปอ่ะมาริฟีตะโกไล่ได้มั้ยเนี่ยมาริเจ็ดเนี่ยโหซ่าอยู่แล้วเนาะอะกูอ่ะมวยได้ดูมวยมีอ่ะวะโหสิเนี่ยโคป่ะอันนี้ว่าดีกว่านี่ยันเนี่ยนี่มามานี่เนาะเล่นเลยตะโกกูอ่ะอยู่ใส่ไปป่ะนี่แหละครับเอาล่ะ要不起来吗？啊，我给你买点药。你那地方，你安装哪个地方？那叫你家的不是你，你来，你也叫我去管理。你啥地方不行？给我吧。啊，不行吧？啊，三米。 是啊，是啊，要你的。是啊，人家咋搞来的？是啊，啊，我操你的，哪有？是啊，懒哪来的？这边，我来。是啊，你哪来没搞完了？是啊，是啊，没丢了。是啊，看来是不行，一边要回去，就让我跑回家，我不用么跑了？是啊。 之后就能，就这个事都写下来。我这这个标写下去了，这这都不好嘛，那是。对的。啊，标标没弄写，写，就能我表来比写下来。没有。没有，就这事也没办法，我表没。好吧，啊，没报写下来，不报，我表来比是吧？ 就那个楼下有一些，再有路嘛，也没别的东西，哪个这个样子啊？这样，那叫我们，就那哎，楼上来讲嘛，这样，把这路也说了，就那啊，现在路也没多少东西，不服了嘛，现在阿哥那地嘛，就那啥的呀，就那地面上搞的，就那，那叫我们就那地楼不讲来讲嘛。 这路，现在困了吧？好，先收住。没意思，那没路多了吧？哎呦，黑了，没欧洲啊！ 我都讲，不多啊，那也表露没爱路的少，只有，哈，好，没有，这路上边等的欧洲人哇，没么路少了。啊，没啊嘞，爸妈这边嘞，表的。这欧洲啊，俺也吃多，吃多米啊尼嘛，俺妈的也来少米的，背他的欧洲哇，爸妈嘞。都这样的哇，都米拉了路，没啊，没拿路皮皮，这路过的来就没来管嘞，管。哦，看见俺老妈欧洲吧，咋一批了？嘿，这欧洲管恁恁也没无，都这样。欧洲管哩。 ที่ก้าวเจ็ดตัวเชื่อสังอันนี้เป็นอันมาเดียร์เลสเซอร์เด็กกว่าเชื่อใจละเชื่อสังอันนี้อาตีบีบอกว่าขมิ้นอะไรโอ้ตุ๊กเจ็ดตัวเชื่อสังอันนี้เจ้าที่อันตั้งเชื่อมาแล้วอะไรเอาเปล่าหรือเปล่าไม่เอาลูกสาวอย่าบ้าเลยบ้าเลยขมิ้นอะตัวเองเนี่ยบอกมึงแล้วจะเอาต้องเวนลงอีกแล้วมันน่ารู้พี่เนี่ยแล้วเปล่าจับบ่อ๋อบ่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 ยุ่งใจเนี่ยละหน่วยแกแกนี่ก็พี่เบ้ตอมาละอ๋อก็พี่ใจละว่าเราก็พี่เบ้ตอมา
เฮ้ยเชื่อเลยเนี่ยมาจีโอเนาะกาแฟใส่เอาเด้อจ้ะเมนูกองเลยกว่าโอ้ตู้ไหนกองนี่เว้ยบาพี่หลุดเหรอบลัดสุดาบลัดกาแฟอยู่เปียวท่าซอยเดียวอันหลุดเปียวว่ะล่ะซอยอ่ะเชื่อเลยเปียวเลยเปียวกองเอ้ยกาแฟนะครับบลัดด้วยเราเนาะเมียนเลยเมียนเลยเมียนเลย
ဲ့ကျေးဇူးအများကြီးတယ်နော်ဘုရားကြီးဒါကတော့မနဲ့ပေါ့ကွာညနေစာကျတော့ဘယ်လိုလုပ်တယ်ကျွန်တော်သိပါရဲ့ခင်ဗျားသွားကြည့်တယ်ကြည့်ဟာသူတွေမှာသွားကြည့်တဲ့နေရာတော့မေးသိနေပြီဘယ်နေရာလဲဆိုတာဒီကောင်ပြောပြလိုက်စမ်းလားကြည်ဝေးညနေသွားမှာကားပါစင်းလို့ဟာဟဲ့ကောဗာလဲမအုပ်နဲ့မချုပ်ကွာ။ဩမအုပ်မချုပ်လို့ဆမ်းမအုပ်မချုပ်ကွာ။ဖွဲ့လွဲပါစီလွဲပါစီ။ဘေးရလေ။စကားကိုကြိတံပြောတတ်မှာကွာ။ဟာဒီကောင်ပြောနေတာကျွန်တော်သိပါတယ်ဗျာ။သူပြောတဲ့နေရာကျွန်တော်တို့နေ့တိုင်းသွားနေကြနေရ။အဲ့နေရာသွားမယ်လို့ပြောတာ။အဲ့နေရာပြောတာ။အဲ့ကြောင်အပေါင်းဆွဲလိုက်မယ်။ဆွဲစီဗျာ။ငါလည်းအပြက်ဆွဲမယ်။မင်းအိမ်ကြည့်ပါ့မယ်။အိမ်ရောက်ရင်တော့အလဲအကွဲပဲ။ကြိုက်လို့လို့ကျွန်တော်ကအိမ်မှာဗျင်မယ်။တယောက်တည်းနေရာခမရောသိပါရဲ့။တိုက်တလောက်ကဲလို့ရရဲ့။ကျိတ်လောက်ဆွဲလို့ရတယ်တိပါတယ်ရုပ်ရှိရေရှမ်းတတိသားရေเนาะမင်းနဲ့ကလည်းဘွေးရတာဒါဆေးရပဲရှိသေးတယ်မင်းနဲ့ကလည်းထိုင်ဖြုံးနေတာရက်တရာလောက်ရှိနေပြီကွာဟေးကောင်ဟိမ့်လဲသူတို့ရင်အဲ့လိုမပြောပါနဲ့သူတို့ရင်ဆိုရဲကောင်ကဘလောက်ဖြုံးဖြုံးနိုင်ငံခြားမှာရောက်နေတဲ့သူ့အမေကိုလေအမေတားကိုပတ်စံဘလောက်ပို့လိုက်ပါဆိုတာနဲ့ဖာတဆူသားလေးမျက်နာငယ်မှာဆိုလို့မအေးရလဲပို့လိုက်ပြီးတွားထုတ်လိုက်တော့ဆိုတာကြီးပဲကဲကဲတော့เนาะอะไรပြောမနေနဲ့ရောခုဗျာစားစားရှိရစားပြင်သွားမယ်ဟင်မင်းကဘယ်ဥသွားမှာလဲဟာသွားစရာရှိရဝောဗျဟာမင်းပါရှိလို့လေကွာဘာအလုပ်ရှိလို့လေကဲပြောစမ်းမအောင်ဟာဟုတ်တယ်လေဗျာခမရလည်းတော်တော်ဒူတာပဲဟာသူရင်းနဲ့ပေါင်းလေခမရတော်တော်ဒူတာပဲဒီမှာအမတော်ရှိရအချိန်မီအခါသာဝင်အောင်မယ်လေဗျာအခါသာမဝင်လို့ရှိရင်အမတော်မျက်နဲ့တော့ညှိုးနေခမရဘယ်လိုလုပ်မလဲဟာเอ้ห่มตาเว้ยแกๆอะแล้วสุเมียนๆตอกปะสันชี้มีดาเนี่ยโดเว้ยกัวตอกๆๆขึ้นมาเว้ยตะโบปอกตัวอ่ะนี่ตลอดทุรโอ้ยปะสันชี้มาอยู่ตาวตาแม่สันนี่จ๋าเองตอกๆตอกๆซวยอ่ะกิซาชิโลละมาดามาไม่มาแล้วหมดอ่ะมาบ่ป่าวอะแต่เป็ดตอกๆซวยมาอ่ะส่วนเนาะเราเลิกกินแล้วไม่ใช่အလုံးပြလို့ရှိရင်မောနဲ့လည်းပြုံးပြီးတော့အိမ်မမောင်တိရတိုင်းပဲ။နောက်ပြန်ရှောင်းပြန်ရတယ်။အားကြောင့်ရပါရဲ့မောင်နားလည်ပါရဲ့။နောင်ကမနှက်ဆိုရင်အလုပ်သွားရ။ညဆိုလည်းမူချမပြန်လာတယ်။အဲ့ရင်နောင်ကမရှိဘူး။အားကြောင့်မောင်ကတောင်းတသွားချင်တာလို့တောင်းပြီးရပါတော့။မောင်ရဲ့နောင်ကလည်းပဲ။ကိုချင်ชาเลจนะครับแค่ไหนรู้ชื่อนี่ชื่อตัวนี้นะปลายชื่อพ่ออยู่ใหม่แล้วเว้ยพ่อว่าจําเว้ยอลุโกดีไซน์เสร็จก็ไปนะจําว่ารู้ชื่อเราแบบมากูนี่แหละจําว่าเรารู้ชื่อจริงๆเราเว้ยมองบารู้เสียดูๆเลยပေါ်ပဆန်လို့ရဆိုရင်မမေရှိကိုဖုန်းနဲ့ဆက်လိုက်မယ်။အဲ့ဒါဆိုမမေကမောင်းကိုပဆန်ပို့ရပဲလေ။လာဝါတော့လေ။ဟောလေဖြစ်စေချင်။မောင်းတည့်ရတိုင်းပဲ။ဒီခေတ်ကြီးမှာလူတွေအားလုံးပဆန်ရှိရှိမရှိရှိတွေ့ရတော့ကိုယ်စီကိုဖိနေကြတယ်။အဲကြောင့်နာမောင်းတော့တော့ဖြစ်ချင်။ဟဲ့ပါ။လာဝါလုံးလုံးဖြစ်ချင်နေဆိုလည်းပေါ်ပဆန်ပို့ပါ။เสียแล้วเปียโอ้ว่าเมียน่ะบาหลุนแท้ๆอหลุนไม่จ่าหรอกอู้อ้าไม่อ่ะบาว่าไม่อ่ะฮะเสียอ่ะซีวายเนี่ยปัดตะเองแหละอารมณ์ปี้สุดาใบแม้เสียว่ามาโหลดาตะคู่รอสิบาหลุนมีตาสุดิมีตาสุดสิมาโอเคมาสุปี้มาบ่เสียยมีตาสุดเดี๋ยวงาบ่อะไรไม่รู้วุ้ยเยี้ยจีอ่ะวุ้ยอันตรายช้านะบ่ถ้าไม่รู้บ่บ่โหถูก
啊，冇冇冇事啊！下午就攞新单来叫我来吧，先。没事的嘞，来不来？阿都冇挂。阿哥就买了。哟，哎呦，那得哇！给，多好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 ，好好好，多好。 不方便，哎，怎么样？阿哥几个人家给啥？请你们来的？哎呦，搞了没？我里家都点了，阿哥。啊，一年几钱呢？啊，大面累吧，阿哥。怎么样？阿里家我牛肉把三百毛几来？阿叔，怎么样？加一年我给开了一下，阿伯。哎，没必要那么说。阿里先生讲，对嘞。嗯。那边到位，不会在那端面面来嘛？啊，没来到位边，这么多家是的，边，对啊。 啊，请你那边边，嗯，嘛多些，是的嘞。没啊，别有多嘛嘞。啊。看咩啊？来罗东那边，地界是罗些，都是多些的，真的也不是大好边，那我是别偏嘛好边。OK，那我就多嘛。等下，你有，看咩有，家给啥比关？今朝是有在聊嘛？啊，没有来聊嘛嘞。那都家在嘛地方来请你嘞。好，好吧，好吧，老家，喏，你嘛。 西瓜蛋，卤开的，到底不要喏，哼。那个，没有嘞，那没没见的嘛，没见过啊。西瓜，我嘛蛋没见的嘞。嘿哦，西瓜蛋没熟了，卤开起来老开过，可有没晒？西瓜蛋不有一斤的。好。姐姐姐，大妹，我看你啊，卤西瓜也是那边的，你要几道菜嘞？你要先来，就讲蛋鱼喏，蛋鱼。哈哈，蛋鱼哦，怕嘞。 西瓜也，老尼嘛是。啊，那对不对？他们要加班，现在要多，多，多。你讲不老讲没啊？走开！都知道咱不生气的啥？跟六千人老尼的，不老讲没几挂。看没啊？说着了，我不知道看下边了，啊？你在哪边？都人啊，都有要打的，老毕，都被对多比路来着，都是嘛，都被打不赢，对吧？看那对了。OK。没啊，那你们那边不先啊？我们说生意啊，那没啊，咱们。 你看，今天没有，我让你，没有，你看我拿不了，就是，你看这样，零三的，对吧？没有，是吧？我有点，我有点，你老家多少？没兄弟们，怕来呀？他们来吧。 老王，妈妈们不干了，妈咪买了个新房，他嘞，老王我们今天带去了吧？老王耶，妈，老王把谁都在那洗了嘞？阿叔嘞，妈咪买个把片的。哦，老王是来呢，刚把片嘛片拿在哪路？刚把片嘛片拿在哪路？妈，刚把片拖回你家下面，哎，你家下路来叫，哎，你要拄着把回拖回来。 哦，冇嘢，都一年一万嘞，冇得钱呢嘛，抓出来包。俺还是没酒，我冇片你啊，俺就表多爱家里，看见你啊。哎，我冇嘛。都表啊，三五三十来岁啊，你啊说你啊休假嘛假啊的，还不要表我兄弟，老家还多陪我交多少年呗嘞？俺还是冇追冇看见你啊。我冇嘞，都表啊，三年阿个欧包。 啊，慢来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 ，
ှိပါဘူးဘလုံးကြီးအကန်ကြီးတွေလုံနေတော့ပါမြောက်ပါလေဗျာကျွန်တော်မှဒီလောက်ကလည်းဘာပြောလို့ရရှိနေတယ်ဗျာအဲ့နေပါဦးခင်ဗျားကဒီချိန်ပါလို့ကအစောကြီးရှိသေးတယ်နော်ပြီးတော့လာလို့လည်းလက်ပလာလေဘာမှလည်းမပါလားအိုင်ပလိုက်အောင်ပါလေကွာအခုလာတဲ့ကိစ္စမင်းပြောတဲ့ကိစ္စမဟုတ်ဘူးကွာအဲ့လိုပါကိစ္စလဲမင်းမဲမင်းအခုစီးနေတဲ့ကားအစုံကြီးကိုလဲကျင်တယ်ဆိုဟောတခုမင်းလိုချင်တဲ့ကားဝေးလာဟာကားတွေပြလာဟုတ်တယ်ဘယ်လိုလုပ်ဆမ်းမအောင်ကားဘယ်လဲကားကားချင်းလဲမလာဘယ်လိုဘယ်လိုတော့မှာလဲကားချင်းလဲမလာဘူးဒီမှာကားကိုဖတ်ဆန်နေပြီပေါ့ဗျာဖတ်ဆန်နေဝယ်ရမယ်ဖတ်ဆန်နေဝယ်ရမယ်ဆိုကျွန်တော်စီးနေကားဒီကိစ္စလွဲပါလေကွာမင်းအခုစီးနေတဲ့ကောင်ကိုရောင်းလိုက်ညတဲ့ပတ်စံနဲ့နောက်ထပ်စီးတဲ့ကောင်ဝယ်လိုက်ပေါ့ကွာနည်းနည်းပါတော့အလိုက်ပြရမှာပေါ့ကွာကဲပြီးရောမင်းပြောတော့အလွယ်လေးနောက်ကောင်ကိုကြောက်ရောဘယ်သူမှဝယ်မှာလဲဟာမင်းကောင်ကိုဝယ်မဲ့ဝယ်လက်ရှိတယ်ဟုတ်ဒုက္ခပါပဲကွာအပွဲစားကရမှာနည်းနည်းသူ့လာခေါ်ရတာပြန်မလိုက်ကြငါမပြောလို့ရှိနေအောင်ပါလေပါလေခင်ဗျားကျွန်တော်တို့ကပွဲစားခတ်လို့ပြီးတော့လားဟာငါပွဲစားလုပ်စားနေတာလေဘယ်အရာမျိုးမဆိုပွဲစားကယူမှဂျင်းနဲ့ပါဟဲ့လူကျော်ဒီမှာပတ်စံစင်လာညမလိုက်ကားကားလေဟုတ်စားအေးလေဟာခင်ဗျားတို့ရောက်ကြတယ်ခင်ဗျာဟာရောက်ကြတာလေခင်ဗျားတေချာပြောရတယ်လေခင်ဗျားဒီနေ့ပတ်စံတကားလည်းငွေအပြီးချေမယ်လို့အေးလေခင်ဗျားမနေ့ကဖုန်းဆက်တယ်ခင်ဗျားဘောကဆက်သွယ်မှုပြင်ပါကြီးပဲပြောနေတယ်ဗျာဟုတ်တယ်လေဒါပေမဲ့အဲ့ဒီလူကခင်ဗျားတို့ပြီးတဲ့စီးရပို့ပြုတ်ပေးလိုက်ကျွန်တော်လည်းရောက်လိုက်ပြီအခင်ဗျားဗျာဂရိမတီဘူးဗျာကျုပ်တို့တေချာပြောရတယ်ကွာဒါဒီဘုံကဒါနဲ့ခင်ဗျားကဝယ်ဝိုင်းဝယ်ရမယ်ဟုတ်လားခင်ဗျာကုလုံးမအောင်လဲကွာကုလုံးမကုလုံးမအဲ့အဲ့ကျွန်တော်ဝင်ဖို့စိုက်ထားပြီးသားလေဗျာဒီကောင်ကဝယ်တာငါပြည့်ရှိရောင်းရင်းနဲ့ပြောရောင်းနေငါဈေးတူးသတ်မှတ်ငါပြောတဲ့ဈေးဆိုရောင်းရတာရောင်းနေလူတွေဝယ်တဲ့ဈေးတဲ့မှာရောင်းဝယ်ကြည့်ပေါ့ကွာဟဲ့ဘင်းလူကြီးမင်းအမေစားတဲ့ဆရာတက်ရဲရမင်းလောက်ကြတော့မင်းကျိုးလာเนี่ยเอาลูกเป็ดน่ะตั้วช่าล่ะว่ะฮะเป็ดน่ะช่าหมดว่ะจนเอาลูกชิ้นเนี่ยก็ตู้หวยบ้าบีว่ะโอ้ไอ้ได้โมเดลเนี่ยแหละกว่ะไอ้ปုံสันแหละฮะช่าพี่ป่ะว่ะถูกตาเว้ยว่ะต้าเนี่ยอันตรายเว้ยดีกว่าเนี่ยเราลอกกาบ่กว่ะบ่มาใส่ได้ไม่จ๋าว่ะแค่กูกูมาตุ้ยได้กานี่ไม่มีจ๋าฮะเราอะไรไม่รู้ชื่อว่ะงารู้ชื่อไอ้กาเป็นกาชื่อน่ะดีอ๋อว่ะอะไรสวยปาเสร็จแล้วพาลงมาเลยจ้ะซีนี่ก็เลยย้อนไล่เปลี่ยนแม้ทีอ่ะบ่เปียโหเนี่ยเนี่ยสอดซะมางาตางวินอยู่ดิตางวินไอ้เนี่ยมวยเนี่ยน่ะกองงาชาไปมั้ยล่ะเนี่ยมั้ยล่ะพี่ล่ะเมียเสียล่ะคราวนี้ซีนี่จะก้าวสู่ความเป็นเนี่ยพูดเลยกูต่อยก้าวมั้ยโหไม่หนีล่ะไอ้เนาะรู้กูแล้วกูต้องรู้ว่าว้าที่นั่นได้ตุยของเราด้วยถ้าไม่ล่ะทีนี้ลงประสันเนี่ยกว่าไม่ต้องเปลี่ยนไปเลยอ่ะย่อขนาดย้ายอ่ะอีล่ะเฮ้ยไม่ไปเดี๋ยวเราไปเจอเซนกันว่ะ
ပါစားတယ်ကိုယ်တော့ရှင်းပြီလားခင်ဗျာဟုတ်ဟာဆရာဟာတော့လေဆရာကျွန်တော်ဘာမှနားမလည်ဘူးဆရာကြီးဆောက်ကုန်ပါလားနားမလည်家教没来，多大转？他不来，他来了。啊，没好讲。哎，家教没没完的话，哎，家教没来比多，哎，没有毛出来就不必多大转。真的吗？爸，我忙的忙，没看见你。哎，张兄啊，谢医院，忙，我忙死你个，忙累进娘家的。他有咩忙？真的个没注意的。哎，今天本来等一天叫个忙起个风湿的。你摘点干，对付一头鱼。毛毛丝，我那些丝也搞毛浆来的嘛。哎，浆路也不散的。哎，毛摘的也搞毛歪的。哎，哎，钱嘛，哎，我没有毛出来路啊。哎，搞歪多少米？记住喏，毛胶呢，那卡细的。三位，哎，你们买大米摘啥呀？哎呀，我下来了。哎呀，我爱家那边的呀，那我也没得，忙不他了哎。哎，你家人，那我们八六姐妹，八六姐妹，忙我北边的。忙的，妈的，下午我们在上课。哈哈，好吧呗，那我一路飘路，我刚在那撒花的嘛。阿妹，哎，你家人，那我也正常。Thank you.
မဆိုင်လိုက်ရတာဟဲ့ဆိုင်တာမဟုတ်ဘူးဘာသာရေးယောက်ျားဆိုခုလိုရက်ပစ္စည်းရှောင်းရှူတတ်ဘင်းချစ်သူနဲ့တိတ်တမှုထိုင်စရတဲ့ဒီတိုင်းဆိုင်ရာချစ်စီဒီပတ်စံချစ်အားယူပါလို့ရခါရဝင်ပါလေเสียตะมีชิตูตัวตะมีเสียเอาละต้องมันน่ะป่ะอย่าไปกว่ากูก็เลยไอ้นายเลี้ยวตบอจาเนี่ยอะเต็งเอาไว้ไล่มาใส่เจ้าว่าไม่ใช่ป่ะห่าวตะมีชิตูขึ้นลงไปอ่ะเสียเอาเจสุเต็มไปถ้าได้มีน่ะไม่รู้ขอเลยหุลาวต่อราบาရှင်เสียสิมาเอาล้วนเนี่ย2นาทีจ่อไปเนี่ยเป็นมาเนี่ยဘာပေါ်ရတာလဲ။ညောက်ကလာမှာမိဘရဲ့နေတူတူနေပါတယ်။တမီဤကုန်းနဲ့ကြောင်းပြီးပါပြီရှင်။ကိုယ်ကလုံးတနေရလစ်လက်တယ်။မင်းကလာစားနှစ်လစားတူပဲမင်းလုံနိုင်မှာ။ရှင်။ဆရာဘယ်နေရာကိုပြောင်းမိမှာလဲ။ကိုယ်စကရီနေရတနေရလစ်လက်နေ။မင်းလုံနိုင်မှာ။ဟုတ်လုံနိုင်ပါရဲ့ဆရာ။မင်းကလာစားနှစ်လစားတူပြီးမင်းမိဘကလည်းမင်းနဲ့လည်းပို့ပြီးတော့ထောက်ပံ့နေအောင်ဟုတ်ကဲ့ဟာရာထူးတိုးပေးလိုက်ဟုတ်လားဟုတ်တယ်လေမောင်ရဲ့ပြီးတော့လာစာကိုလည်းနှစ်ဆတော့တိုးပေးမှာလာဝန်ရမ်းပြော်တာပဲဒီလားပြဖင်းနဲ့မေမေကိုဒီထက်ပိုပြီးပူစောက်ချောက်ရတော့မှာမောင်ရောလာဝန်ရလို့ထူတာဘာမှမတောင်းလိုက်လာဝန်ရဟုတ်တော့ရတော့ဝန်တာပါလေဒါပေမဲ့လာဝန်အလုံးရှင်ကဦးမျိုးမောင်ဖြစ်နေရဆိုတာရယ်ပြီးတော့လာဝန်ကိုစက်ကရီယာကိုတိုးပေးလိုက်တယ်ဆိုတာရယ်မောင်တိုးပြီးမအံ့ဩနေရဒါတိုက်ဆိုင်မှုတော့လာတော့ဒါတူတင်ကြဆင်းမှုတစ်ခုလို့မောင်းထင်တယ်မောင်လေမောင်လောင်းကိုစိတ်မချတာဘူးလာဝင်ဟောင်းရေလာဝင်ကခလေးမှမဟုတ်တာပြီးတော့လာဝင်ရင်ထဲမှာမောင်းတယောက်ပဲနေရပေးထားဘူးသူ့မှာလည်းအဆမထူဘူးဒါလာဝင်ရဲ့သစ္စာတရားပဲလာဝင်ကိုမောင်းရှုံပါတယ်မောင်မရှုံတော့ကန့်ချင်မအောင်မောင်ရဲ့လောင်းဝင်းကတော့လေကံကြမ္မာကိုလူကလုတ်တယ်လို့ပဲထင်တယ်။ကောင်းတာလုပ်လို့ရှိရင်ကောင်းတဲ့ကံကြမ္မာနဲ့တွေ့မယ်။မကောင်းတာလုပ်လို့ရှိရင်မကောင်းတဲ့ကံကြမ္မာနဲ့တွေ့မယ်။ဒါပဲမှန်လား။ဒါပေမဲ့လူတိုင်းလူတိုင်းဟာမကောင်းတဲ့ကံကြမ္မာနဲ့တွေ့ချင်ကြတာမဟုတ်ဘူးလောင်း။မကောင်းတဲ့ကံကြမ္မာနဲ့မတွေ့ရင်မကောင်းတာမလုပ်နဲ့ပေါ့မောင်ရဲ့။ဟုတ်ပြီ။အဲ့ဒါဆိုရင်ကိုကဖန်တီးနေတာမဟုတ်ဘဲနဲ့အခြားတစ်ဖက်ကဖန်တီးယူနေမယ်ဆိုရင်ရောအောင်ပါဆိုလိုတာလေမောင်တို့အခုပြောနေတာဦးမျိုးမောင်ဆိုတဲ့လူအကြောင်းအဲ့လူကမောင်တို့ညောင်းရဲ့ကံကြမ္မာကိုဖန်တီးလိုက်မယ်လို့မောင်ထင်တယ်ဟာပြီးတော့မောင်ရောအဆုံးဆုံးအထိအနိုင်ယူသွားမှာလားအဲ့လူကံကြမ္မာဇိုးမျိုးမောင်ဘယ်တော့မှလက်ခံမှာမဟုတ်ဘူးနော်အသက်ချင်းလဲပလိုက်မယ်မောင်ရဲ့အဲ့လောက်ကြီးလဲရှိရှိဝေးဝေးစဉ်းစားမနေပါနဲ့ပြီးတော့ဒီလူကြီးကလည်းအဲ့လောက်ကြီးရုံမှမဲ့လူကြီးမဟုတ်တော့ပါဘူးဟိုအရင်တော့မောင်တို့ဖြစ်ပြက်ခဲ့တယ်ဆိုတာလေဟိုတတ်မဲ့ရင်းနဲ့ဖြစ်ပြက်ခဲ့တာလေခုလက်ရှိကဟိုလောင်းဝင်းတက်ရှိလူတယောက်ပါဟုတ်တယ်လာဝေါအရင်ကတတ်မဲ့ပစ္စည်းတံပိုးဖြတ်လို့ရတယ်သူထက်တံပိုးကြီးရွေလေရှိကောင်းရှိနေနိုင်တယ်ဒါပေမဲ့မောင်အားရဂယုမဆိုင်ဘူးအခုမောင်ပြောနေတာလောင်းဝင်းကတက်ရှိလူတယောက်လေဒီမှာလာဝေါအဲ့ဦးမျိုးမောင်ဆိုတဲ့လူကတတ်မဲ့ပစ္စည်းမပြောနဲ့တက်ရှိပစ္စည်းကိုအကွက်ရွှေ့ဝါနိုင်တယ်အမောင်လောင်းကိုစိုးရင်လို့ပြောနေတာမဟုတ်လေအဲ့လောက်ကြီးလေးလေးနက်နက်စဉ်းစားမနေပါနဲ့ပြီးတော့အခုဖြစ်တဲ့ကိစ္စကလည်းအဲ့လောက်ကြီးမစိုးရင်စရာမရှိဘူးဘ
ဘလို့ပြောလိုက်တာလဲလာဝင်ရဲ့လာဝင်ကမောင်းဘွားအတွက်မရှိမဖြစ်ဘဝလက်တွဲပေါ်လေလူကြီးနဲ့ပြစ်လာဝင်ရဲ့လာဝင်မောင်းဆိုးချက်မခံနိုင်ဘူးလာဝင်သိပါရဲ့လာဝင်ကလည်းမောင်းပြီးနားလေးဘယ်မှထွက်မသွားပါဘူးဒီကြားတစ်ခုကလေမောင်းရဲ့နာမည်လုံးမလို့လုံးကထိုင်ကြုံဒါနဲ့ပါအေးကလေးပြောရဘောကအပိုင်ဆိုင်အေးကလေးပြောရဘောကမင်းကရယူခြင်းလေဘဝရဲ့လက်တော့တော့ကဲမင်းကဘယ်မှာရှိရလဲဘဝစဒီဘလောက်နားလေဘဝတခုထူဘလောက်ခက်ခဲအိမ်တော်ဆိုတာအိမ်တော်ပြုတ်လည်းမပြီးသေးဘူးကွာ။ဒီနောက်ကစီဝိုင်းပေါင်းလေးဆက်ဆက်ဒီကနေ့ဘလောက်လာလဲ။ဘလောက်တိဘလောက်ကျွမ်းရင်လဲ။နော်။မြေရောက်ကြောင်းကြောင်းနေမှာတူ။ရောက်ကြောင်းကောင်းသူနဲ့လက်ကျွဲလိုက်။ဒီလိုကြည့်ရအောင်။သူရနဲ့တန်းချားနေတာ။ရည်ရည်ရှိမင်းဝါရီးစီမင်းမိဘပတ်စံတိုင်းကျိုးနေကွာဟာခင်ဗျားတဲ့တော့မဆိုင်ဘူးဝင်မပြောနဲ့ကြောက်ပြောတာနော်ခင်ဗျားလူလုံးသားလေဘာလို့အပြည့်ရဲ့ဘာလို့ကြည်လိုက်ဖို့ပြရမလားဒီနေ့ပဲ
ไปแก่พี่เนี่ยอกลงเต็มดิเอ้ยอกูจนเอาเอาไปมาเสียจ๋าไปเนาะพี่เอาพี่อ่ะบาเลยไม่ดีได้เนาะเสียจ๋าพี่ถ้าท่านน่ะอย่าจนไปลงอกลงลงเลยอ่ะเนาะพี่เอาเนาะ
တော့မှတော့ဘူးပြောဘေးကိုကိုကြီးစားနေမင်းတို့ရောပြန်လာဒါနဲ့အခိုင်လိုက်တဲ့ကိစ္စဒီရဲ့ပြေးပါလေဘူးကိုကြီးနေကြတာတော့ဒီမျိုးမှာလောက်ခုလောက်လို့ဒီကိစ္စကတော့ရရမှာတော့လုံးနေတော့ပေါ့ဆင်ပြေပါဟုတ်ပြေပါတယ်ကိုကြီးอ่ะကိုကြီးခဲ့ရဲ့ခုလုံးကိစ္စရရဒီကောင်ဆိုတော့ဆင်ခိုင်းတယ်အားလုံးဆင်ဒါဆိုတော့မဆိုးဘူးနင်းနေသိဆိုတော့လေဘာလို့လုံးကဆင်ပြေတာပေါ့ဟဲ့ဘာလို့လုံးနဲ့ပတ်သက်ပြီးကိစ္စရရအားလုံးမင်းဒီကောင်ပြောပြတယ်ရှင်းပြခဲ့ကိုကြီးโอ้ดีกว่าไม่ย่านมาสู้ลงเลยก้อมีถ้าสู้เองมึงก็สั่นไปค้านอยู่แล้วอะไรโหเลยกูมึงก็รู้กันตัวว่ะฮะตื้อบากูไม่จ่อบาวอูเนี่ยดูมานี่เพียงเนาะกูตื้อบากูไม่จ่อบาวยาอยู่เดียวลาซอมนี่แหละเมนาไปได้ปิสิอ่ะอุอีฮะไม่ห่อบ่าวกูว่าจ๊อกดีปิสิเนี่ยขะเหมียวโหเปยไปบ่ซุโลตู่ดีใจแม่ลาไปอ่ะนี่เปียตะกะโลไอ้ปิสิอุตู่โซเลยน่ะกูฟ้องเสร็จแล้วโหย่าเนี่ยแหละเนี่ยมามาฟ้องเสร็จเนี่ยมาโหตูเนี่ยโล่ๆล่ะจ้าล่ะดิหลุนเดียวตะค้าไม่ผิดกูกูเมนาไปมาดีปิสิอ่ะอุผิดอ่ะไอ้กิซาไม่ปลูชินเลยจนบะโลมาไม่ชินหน่อยกูเปียกูโหฟ้องน่ะเสร็จไล่บ่าเปียအဲ့ဒီကောင်တွေကိုဖုံးဆက်ထားတယ်။အစင်ပြေတယ်လို့တော့ပြောတာပဲ။ဒါဆိုရင်ဒီကောင်ရဲ့ရည်ချင်းစစ်ပွဲကြီးကအောင်လွှမ်းသွားပြီ။ဒီကောင်မဆိုးဘူးကွာ။လူတစ်တယောက်နေငါတို့ဒီကောင်ကိုတုံးချ။ကိုကြီး။ဟော။ဘယ်အလုတ်တောင်ရင်ကြီးခဲ့။ဟိုကောင်လေးနဲ့ရောပြဿနာတက်ခဲ့သေးတယ်။တက်ကြပါဗျာ။ဒီကောင်ကြီးကညစ်ချင်နေရဲ့ဗျာ။စစ်စည်းကိုအတူလာပါလားနဲ့လူကိုချင်းချောင်းနေသေးရဲ့။ကတော့ဒါမျိုးဆိုလုံးဝတန်ကြီးမခံဘူးဒီကောင်နေညစ်ပတ်ထားတော့မင်းသိတယ်အေးနောက်ဆိုရင်လည်းမင်းဒီကောင်နေလို့ညစ်ပတ်ညစ်ပတ်တက်ရမယ်ကိုကြီးပြောပုံရဆိုရင်ညစ်လဲညစ်ပတ်တက်ရမယ်ကျုပ်လဲရှုံမှတက်ရမယ်ဘောဟုတ်လားသိပါအာကိုလိုက်ဆင်းမလာဝင်နေ။အောင်လည်းပတ်သက်ပြီးရောလေ။လောင်းဘက်တော့မှမျက်နှာမငယ်စရာဘူးလို့ပေါက်ကလေးပြေး။မျက်ပြန်ဆပြီးရောမောင်လုံငန်းဝင်တော့ခဏ။ဟမ်။မောင်လုံတော့မယ်။
ဘုန်းတကယ်ပြောနေရလားငယ်ရတော့ကိုပဲလုပ်ငန်းတစ်ခုပဲဆိုပါတော့။မောင်စီအားဒီနေ့ကိုစကားမကြအောင်ရှောင်ကြည့်တယ်ပါပဲ။ဘာလို့စပြောပါအောင်လားဘာလို့လဲ။လောက်ကတော့အခုချိန်ကြီးစဉ်းစားလို့ပဲ။ဒါပေမဲ့ဒီလှုပ်လှုပ်ဖို့မောင်လာဝန်းနဲ့လည်းတိုင်ပင်မယ်။ပြီးတော့မောင်တငယ်ရှင်နဲ့လည်းမောင်တိုင်ပင်မယ်။လောက်တော့ပါလာဝင်ရင်လည်းမအရင်မိုးကြက်ခဲ့တဲ့အားလုံးပြန်ထုတ်လိုက်တာလေ။လာဝင်မောက်လည်းမပေါ်ရခဲ့လို့ပြီးတော့အရင်ကမောက်ချင်လို့လာဝင်ပေါ်တော့။ဒါကြောင့်နေရောညပါလာဝင်ရင်မအရင်ကမိုးကြက်နေခဲ့တာ။အခုမောက်ရဲ့ဆုံးဖြတ်ချက်မှတ်တမ်းမှုကြောင့်လာဝင်ရင်လည်းမအားလုံးရှင်းတာပဲ။ဒါကြောင့်ချင်းလည်းမိုးကြက်နေတဲ့အားလုံးဖွင့်ထုတ်လိုက်တာလေ။တော်သေးရပါလာဝင်ရဲ့။ဘောမောက်ရဲ့အခြေအနေဆိုအချိန်မီပြုပြင်တိုင်လိုက်တဲ့အတွက်အရန်ကိုကန်ကောင်းသွားတယ်။အခုဆိုရင်လေဘောလုံးကျတဲ့အချိန်တွေဆိုရမပြောင်းရကြပဲနော်။ဒါပြလာဝင်ဇဝဲရေလေးကဆန္ဒအမှန်ကိုမောင်အစိုးရကထုတ်ပေါ်ပြောလိုက်ပြီးဆိုရင်အရန်ကိုအဆင်ပြေသွားမှာ။ဘောလုံးကိုပြောဖို့ကြိုးစားခဲ့ပါလေ။ပြောရခဲ့။ဒါပေမဲ့မောင်ကအရင်ကတော့ပြင်ပြခဲ့ပါအဲ။ဇဝဲရင်ထဲမှာလည်းဆန္ဒမှာပါပဲလို့ကိုတိတိကျကျသိစေချင်။အခုလို့မောက်ကိုယ်တိုင်းဆုံးဖြတ်ချက်နဲ့ပြုပြင်လိုက်တာ။ဒါကိုအရှင်းကိုမသားရည်တာ။မောင်ရှိဦးသားရေးရေးဆက်ဆောင်။ဒါကလည်းမောင်နာတယ်တော့မှမပါပဲလိုက်ခင်ဗျာ။နောင်မောင်ကိုအပြေ
ข้าวกันเลยจนว่าเบื่อแล้วเช่าด้วยเลยข้าวกินแล้วมาโอ้โหเบื่อเลยเสียเองเสียบ่ดีสุดพี่ตัวกูว่ามีเงินหาเสียกูเสียเสียเนี่ยตัวนี้เดี๋ยวหัวมันลีกูว่ามันดูได้โอ้สักกัดดีสุดสักกัดดีสักกัดดีเอ้เอ้เฮาเด้อจ้ะอันนี้ก็มันเสียเสียมาเสียเองเนี่ย นี่น้ำอะไรกันล่ะนี่มันตีไปแล้วเจ้าเจ้าเบี้ยวมึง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 ม
ဆိုင်ကျွန်းလေးပါလားပါလိုက်တာဟာအားပါလို့ခွေဘာလို့ရမှာလဲလောင်ဝဲဒီနေ့ကဘလို့ကံပြည့်နှစ်ပတ်လည်နေလေအခုလို့ဒီကံပြည့်ကြီးအောင်မြင်လောင်လောင်ဝဲဒီဆွေအများကြီးပါအဲ့ဒါကြောင့်မောဒီဆွေကျူလေးကိုနောက်လို့လက်ဆောင်ပေးမလို့ဘလို့ပါအောင်ပါ့ငယ်မောဒီလိုအောင်မြင်တော့ပဲဟုတ်တော့ပါရဲ့။ဘာဖြစ်ဖြစ်နောက်မောင်းရဲ့လက်ဆောင်ကိုတော့
ลาวออกมาเลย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 ลาวออกมา
Mana lagi dah lawe? Lawe? Mana lagi no? Alah ma, kita pun tahu lah soalnya ni ya. Lawe jauh dah ma, bukan kita orang dah ma lawe. จะได้ก้าวมาเลยถ้าสุเสียคุ้นผิวเลยปอนเนาะอยู่ออกมาจิสุเต็มมาเลยเสียแล้วแม่จะคุ้นแล้วรึมาอะไรเจ้าโอเคเดี๋ยวไปเสียบัวสุอะไรแกเราไม่รู้กูชอบไม่แล้วที่จะจะช่วยเชฟไปอ๋อใครจะจะคุ้นเนี่ยกูไปยุ่งจีเจเนี่ย กูบอกกูพันธุ์ดีอะไรดีสอร์ดีสอร์ดีเดาไม่น่าเลยตัวบอกกูเลยแต่มีพันธุ์ถามมาไหมแล้วดูคือว่าเมื่อตัวเมื่อกูมีอะไรกันเนี่ยเมื่อวันด้วยทาวระแล้วด้วยแบบเจ้าตัวนี้ไอ้ด้วย แต่ลูกไม่รู้เนี่ยใครไม่รู้ด้วยเดี๋ยวนี้เดี๋ยวน่าเล่นมือชูเลยแต่พอป่ะโอเคป่ะเสียแต่ไม่รู้เนี่ยเดี๋ยวน่าเล่นมือเชียวจะทราบไหมถ้าสุ่ยแต่ไม่ดีละก็มือเชียวเสียใจเลยลูกทำไมเนาะ ไม่ก็ไม่ต้องสิเราสอรี่ไปต้องไม่ได้เนี่ยไม่มีเชื่อเบี้ยเบี้ยมันเป็นสัตว์ไทยพี่น้องเนี่ยตอนนี้ที่นี่ก็การสิเนี่ยนะก็มาเรียกลาบุญลาชุนมาดูมาดูแล้วเป็นสัตว์ไทยพี่น้องตอนนี้เนี่ยไม่ก็เรียกเดียวกับพวกเนี่ยไปสัตว์ไม่ก็เรียกเดียวกับพวกเนี่ยใช่จริง
ซีวายโลกมาเล่นดูซ่าซ่าหมดแล้วเนี่ย
ดีกุมนี้โอทาวเวียนน่ะป่ะเอ้ยดาวดูดาวบ่เชิญมีสิอ่ะบ่าวเหรอเลยดาวเนาะเอ้ยแหละดูดาวเชิญนะพี่รอเนี่ยเชิญใส่ถ่ายพี่รอดาวบ่เป็นน่ะเลยจี้พี่รอนี่แหละเนี่ยดูทีนี้ซะเจินนี่เลยอะไรมาดาวบ่เล่นกับเพิ่นดาวเนี่ยเอาแต่เลยเราเว้ยอกุสอยิงบ่าวเลยกูลงแน่กูอดีจาขึ้นนี่ เดี๋ยวเราต้องรอสวยแกมีอะไรแต่พี่เนี่ยเอาเงินเราเลยถ้าจะเอาบ่เราเลยเล่นเพื่อนดาวนะเอาป่าพี่แค่นี้สวยมากพอแล้วเราจะเก็บไปวันนั้นเราโอ้อะไรสวยเลยมันไม่ใช่ฟงสไลด์ก่อนเลยเนาะที่ว่าที่พี่ยังไม่กินซาสุเลย เจ้าเนี่ยเลยลาวเอ๋มิมี่อะมองตัวว่าลาวเนี่ยตีเนี่ยไปเลยไม่ใช่อะมองมิมี่อะมองตัวสุดเลยไหมคุณกิษาไม่ควรจะใส่เลยลาวเอ๋มิมี่อะสีไว้ตัวสุดเลยไหมวันนี้อยากจะไปเจอเจ้าเจ้าสาวของพ่อบ่าวลาวเอ๋ลาวสีมาเลย มีดูจริงเนี่ยเย็นชินเนี่ยอันยาอีชินเนี่ยเอาติดเนี่ยไปเลยไอ้หมาเหรอลิเราใส่ชั้นน้ำใส่เบลล์แต่ละเราเลยลิมีอะไรสุดเลยมีเบลล์ยังเยอะไปโอเคเอาไปเราเอ้ยเราส่วนยังเราโน้ตดูดูนี้อ่ะมันยังต้องจุ้งจ้าจ้าไปเนาะ